ສາທຸ ສາທຸ ສາທຸ. ເອົ້າ ບັດນີ້ກະມາອີກທີ່ໜຶ່ງ ທີ່ຂໍພອນບາລະມີ ໃນການທຳບຸນທຳທານເນາະ ທຳແລ້ວກໍສະບາຍໃຈ. ເຮົາໄດ້ມາທຳບຸນທຳທານ ອະທິຖານຂໍສິ່ງທີ່ເຮົາຂໍ ເພື່ອທີ່ເຮົາໄດ້ຂຶ້ນມາ ດັ່ງທີ່ເຮົາປາດຖະໜາເຮົາຂໍ ຍິ່ງຈະມີຄວາມສະບາຍໃຈ ແລະກໍດີໃຈເນາະ. ເມື່ອເຮົາໄປສະຖານທີ່ແຫ່ງໃດ ເຮົາກໍຕັ້ງໃຈ ຕັ້ງຈິດອະທິຖານ ຂໍພອນພາວະນາຈາກອົງພະສຳມາສຳພຸດທະເຈົ້າເນາະ ພ້ອມທັງປູ່ພະຍານາກເນາະ. ສິ່ງໃດຢູ່ຈຸດໃດ ເຮົາກໍຕ້ອງຂໍ ຕ້ອງກ່າວອະທິຖານຂໍພອນເນາະ ວ່າເຮົາຕັ້ງຈິດຕັ້ງໃຈ ເມື່ອທີ່ໄດ້ຄຳຕ້ອງການ ເຮົາກໍມີຄວາມປີຕິ ທີ່ຄວາມສະບາຍໃຈກັບອົງພະສຳມາປາງປະຖົມ ໄດ້ຕັ້ງໄວ້ໃນທາງເຂົ້າມາພຸ້ນລະ ລຽງໄປສອງຝັ່ງ ທາງເຂົ້າມາສອງຝັ່ງ. ທາງນີ້ເຂົ້າມາກໍຈະມີອົງພະພຸດປາງປະຖົມເນາະ ລຽງກັນລົງມາ ລຽງ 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 ກໍໄດ້ໄປເຖິງຈຸດທີ່ຄົນປາດຖະໜາມາກາບມາໄຫວ້ເນາະ ມາຂໍພອນ ກໍຄືຈາກອົງພະສຳມາສຳພຸດທະເຈົ້າເນາະ ທີ່ເຮົາໄດ້ມາຂໍ ມາກ່າວ ມາຂໍພອນ ກາບໄຫວ້ບູຊາ. ແລ້ວກໍພະຍານາກເນາະ ສິ່ງທີ່ເກີດ ສິ່ງທີ່ເປັນຈິງ ຂໍພອນທີ່ປາດຖະໜາ ກໍເກີດມາຈາກພະຍານາກເນາະ ທຸກຄົນທີ່ຂໍພອນເນາະ. ຕົວນີ້ກໍເປັນພະຍານາກເກົ້າສຽນ ທີ່ໄດ້ສ້າງໄວ້ ໃຫ້ຄົນມາຂໍພອນປາດຖະໜາເນາະ. ລຳໂຕຈະລົງໂພນ ລຳໂຕ ລຽງລົງໄປເນາະ ຄືລຳຕົວນີ້ຄືຂ້າງໜ້າເນາະ ສ້າງວ່ານ້ຳໄຫຼ ນ້ຳສະມາ ໃຫ້ທຸກຄົນຕັ້ງຈິດອະທິຖານຂໍພອນ ສິ່ງທີ່ປາດຖະໜາກໍຈະໄດ້ເກີດຂຶ້ນ ຄວາມສະບາຍໃຈ ຄວາມທີ່ປາດຖະໜາກໍຈະໄດ້ເກີດແກ່ເຮົາ ເມື່ອເຮົາໄດ້ຂໍພອນສຳເລັດເນາະ. ໃຫ້ທຸກໆຄົນພາມາຕັ້ງຈິດອະທິຖານຂໍພອນ. ເອົາ ດັ່ງນັ້ນກໍອະທິຖານຂໍພອນ ສິ່ງທີ່ເຄົາລົບກາບໄຫວ້ບູຊາ. ສາທຸ ສາທຸ ສາທຸ. ເອົາ ຊິພາໄປຂໍພອນ ກໍຄືປາງປະຖົມ ສ້າງ ເປັນຄົນກາບໄຫວ້ບູຊາ ເພື່ອພະວິຫານບາລະມີປູ່ສີສຸດໂທເນາະ ພະຍານາກ. ໃຊ່ ມື້ນີ້ກໍອາກາດມີຄວາມຄຶ້ມເນາະ. ຕົງນີ້ເອົາ ຄືເອົາໄປຊົມໄດ້ດູ ຂໍພອນເດີທຸກໆຄົນ ຂໍພອນ ອະທິຖານຂໍພອນ. ອັນນີ້ຄືລຳຕົວພະຍານາກທີ່ໄດ້ສ້າງໄວ້ເນາະ ລົງມາລຳຕົວຂອງ ສາທຸ ສາທຸ. ຈົ່ງເກີດຊັບ ເກີດໂຊກ ເກີດລາບແກ່ລູກຫຼານ ສາຍບຸນທຸກໆຄົນ FC ທີ່ໄດ້ຊົມໄດ້ເບິ່ງເນາະ ກັບຕົວພະຍານາກເນາະ. ສາທຸ ສາທຸ ສາທຸ. ຂໍຈົ່ງບັງເກີດໂຊກລາບ ຊັບສິນເງິນທອງເດີ. ສາທຸ ສາທຸ ສາທຸ. ຈະພາເດີນໄປຊົມຕົງນີ້ເນາະ. ໂອ້ ນ້ຳໄຫຼວຽນ ນີ້ ນີ້ຄືລຳໂຕຂອງເພິ່ນໄດ້ມາສ້າງພະຍານາກຄົດໄປນຳຕາມ ລົງໄປຫາສານພຸ້ນ ເທິງລຸ່ມພຸ້ນ ເປັນສານຂຶ້ນມານີ້ ຂຶ້ນມາຈຸດນີ້ ສ້າງຂຶ້ນມາ ຂຶ້ນມາ ໃຫ້ເປັນໃນໃຕ້ຖ້ຳເນາະ ໃຕ້ຖ້ຳຂໍຊັບສົມບັດ ເພື່ອທີ່ຈະເອົາໄປສ້າງສາລາໃຫ້ສຳເລັດ ສົມບັດພັດຕາຫານຢູ່ໃຕ້ ຂ້າງໃຕ້ທ້ອງເນາະ. ອັນນີ້ກໍມີສົມບັດມາທາງນີ້ເຖິງຈະເຫັນ ສົມບັດເພິ່ນຫຼາຍຫຼາຍ ແກ້ວແຫວນເງິນທອງມີຫຼາຍຫຼາຍ ເບີກປ່ຽນເປັນຊັບທີ່ເຮົາໄດ້ເຄີຍຝາກທ່ານເອົາໄວ້ໃນເມືອງບາດານ. ວັນນີ້ລູກຫຼານກໍຂໍມາເບີກຊັບ ມາເບີກ ແກ້ວ ແກ້ວແຫວນເງິນທອງ ເພື່ອໄປເປັນປັດໄຈໃນການສ້າງ ແລະ ບຳລຸງພະພຸດທະສາສະໜາດ້ວຍເດີ ເພິ່ນໃຫ້ຊົມອະທິຖານໄປນຳເນາະ ຢູ່ໃຕ້ຄັງສົມບັດ ໝ່ອງແລກສົມບັດ ໝ່ອງຂໍສົມບັດເນາະ ສະຖານທີ່. ຕອນແລກນຶກວ່າທາງນີ້ເຂົ້າໄປກິນກັນໄດ້. ຕົງນີ້ກໍຄື ອັນນີ້ເປັນໃຕ້ ໃຕ້ ສົມບັດພັດຕາຫານເກີດຂຶ້ນເນາະ ຢູ່ໃຕ້ເນາະ ຂໍພອນເອົາເດີ ແລກການສົມບັດກອງຢູ່ນີ້ ຮ້ອຍແຫວນເງິນທອງ ຮ້ອຍເຕັມ ສາທຸ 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 ສາທຸ.